ສະຫວັດດີຍາມແລງຄັບ ພໍ່ແມ່ພີ່ນ້ອງສູ່ຄູ່ສູ່ຄົນ ຄືເກົ່າຄືເດີມ ມື້ນີ້ພາມາຣີວິວສວນຜັກນີ້ແຫຼະພີ່ນ້ອງເອີຍ. ບໍ່ແມ່ນສວນຜັກຊະດອກ ການຕຽມແປງຜັກເຂົາເຈົ້ານີ້ ເພາະວ່າມັນໃກ້ຊິວິດໜາວແລ້ວ ເກົາຫຼີໃຕ້ເຂົາເຈົ້າເລີ່ມຕຽມແປງແລ້ວ ບໍ່ຮູ້ເຂົາເຈົ້າຊິປູກຫຍັງໝ່ອງນີ້. ນີ້ ຢູ່ແນວຕີນເຂົານີ້ ຫຼັງໂຮງງານຂ້ອຍນີ້ລະ. ນີ້ກະພູເຂົານີ້ກະກຳລັງເລີ່ມຂຽວແລ້ວພີ່ນ້ອງເອີຍ ກຳລັງເລີ່ມຂຽວ ເລີ່ມໃບມົງໃບໄມ້ເລີ່ມອອກໃບແລ້ວພີ່ນ້ອງເອີຍ. ຈັກໜ້ອຍກະຊິໄດ້ເຫັນດອກໄມ້ແລ້ວພີ່ນ້ອງເອີຍ ດອກຊາກຸລະ ຊາກຸລະໜ້າຈະເລີ່ມຊິອອກແລ້ວລະພີ່ນ້ອງເອີຍ. ດຽວໃຫ້ຊາກຸລະອອກກ່ອນ ດຽວຊິໄປຖ່າຍມາໃຫ້ພໍ່ແມ່ພີ່ນ້ອງເບິ່ງເດີ. ມື້ນີ້ກໍຊິມາຣີວິວນີ້ແຫຼະ ຂ້າງໂຮງງານນີ້ແຫຼະພີ່ນ້ອງເອີຍ ເພາະມື້ນີ້ຍັງບໍ່ໄດ້ລົງຫຍັງເລີຍ. ມື້ນີ້ສົ່ງງານພີມາຄືເກົ່າຄືເດີມ ສົ່ງກຳລັງໃຈໃຫ້ກັນຄືເກົ່າຄືເດີມເດີ ພໍ່ແມ່ພີ່ນ້ອງສູ່ຄູ່ສູ່ຄົນກໍໄດ້. ດຽວຊິພາຍ່າງຂຶ້ນໄປສຳຫຼວດປ່າຈັກໜ້ອຍກ່ອນພີ່ນ້ອງເອີຍ. ຂຶ້ນໄປສຳຫຼວດປ່າ ວ່າໃບໄມ້ມັນອອກຫຼືຍັງ ໃບໄມ້ເລີ່ມອອກແລ້ວບໍ່? ຊ່ວງນີ້ມັນກໍເປັນແປນໆແດ່ພີ່ນ້ອງເອີຍ. ພູເຂົາກໍໄດ້ ເປັນແປນໆແດ່ ມັນບໍ່ຫົກ. ນີ້ ຕົ້ນໄມ້ຊິຕຸຍໝົດແຫຼະຍາມໜາວນີ້. ນີ້ ຂຶ້ນມາສຳຫຼວດເບິ່ງ ນີ້ກໍເປັນແປງ ເພິ່ນຕຽມໄວ້ ພູ້ ຮອດພຸ້ນນະ ຈັກເພິ່ນຊິປູກຫຍັງ. ນະ ຕົ້ນໄມ້ກໍ ໂອ້ ກຳລັງອອກໃບພີ່ນ້ອງ ຕຸຍໝົດ ອອກແດ່ ບໍ່ອອກແດ່ ດຽວນີ້ຕຸຍໝົດແລ້ວ. ຜູ້ ຕົ້ນສົນຜູ້ຍັງຂຽວຢູ່ພີ່ນ້ອງເອີຍ ຜູ້ ສວຍງາມຜູ້ພີ່ນ້ອງ. ພະອາທິດກະກຳລັງຊິຕົກດິນ. ໂອ້ ພູເຂົາສວຍງາມຂະໜາດພີ່ນ້ອງເອີຍ ວິວນີ້. ເອົາບັນຍາກາດມາຝາກມາຕ້ອນພໍ່ແມ່ພີ່ນ້ອງ. ຂອບຄຸນທຸກກຳລັງໃຈຄືເກົ່າເດີພໍ່ແມ່ພີ່ນ້ອງເອີຍ. ດຽວຊິໄປຢ້ຽມໄປຢາມ. ໂອ້ຍ ເມື່ອຍ ຍ່າງຂຶ້ນເຂົາກໍເມື່ອຍເດ້ພີ່ນ້ອງເອີຍ. ຜູ້ ຍ່າງຂຶ້ນມາແຕ່ຜູ້ ເຊົາຫາບໆ. ພະອາທິດກຳລັງຕົກດິນ. ສວຍງາມບໍ່ພີ່ນ້ອງ ວິວນີ້? ພຸ້ນນະ ໂອ້ ສວຍໆ ມາຝາກມາຕ້ອນເດີພີ່ນ້ອງເດີ. ບາດນີ້ກໍຊິພາຂຶ້ນໄປເກັບຜັກຢູ່ພຸ້ນລະ. ອັນນັ້ນປ່າໜໍ່ໄມ້ພຸ້ນ ພຸ້ນຕົ້ນໜໍ່ໄມ້ ໜໍ່ໄມ້ ແລ້ວກໍຊິມີຜັກໜາມຢູ່ຂ້າງບົນນີ້ລະ. ດຽວຊິພາພໍ່ແມ່ພີ່ນ້ອງໄປເກັບຂອງປ່າຈັກໜ້ອຍ ໜ້າຊິປະມານກາງເດືອນມີນານີ້ລະ. ໂອ້ ບໍ່ແມ່ນ ປາຍເດືອນມີນາ ປາຍເດືອນມີນາໜ້າຊິອອກພີ່ນ້ອງເອີຍ. ດຽວຊິພາໄປເກັບຂອງປ່າ ພາເລາະຊົມປ່າເດີພີ່ນ້ອງເດີ. ຂອບຄຸນທຸກກຳລັງໃຈຄືເກົ່າຄືເດີມ. ຂໍໃຫ້ໝານໆປັງໆສູ່ຄູ່ສູ່ຄົນນະຄັບ. ສະຫວັດດີຄັບຜົມ.